ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ནུབ་རེ་ཞག་བཞི་པའི་རིང་གཟིགས་སྐོར་རི་སྐབས་བདེ་སྐྱིད་དགོན་པ་ཧུན་དར་པར་ཏ་པུར་སྐམ་ཕུག་དང་སྐུ་རུ་རྒན་ཡུལ་ཀུན་ནི་གཟིགས་སྐོར་མཛད་དེ་ནོག། ལ་དྭགས་སི་ནང་གོ་མ་ཞིག་རང་འཛམ་གླིང་སྤྱིའི་ལྡན་ནི་སའིཀ་ལིང་ཨེགས་པི་ཌི་ཤན་UCIMTB Eliminator Cycling World Cup ཞུས་ཏེ་གྲ་སྒྲིག་མཛད་ཅེས་ཨིན་ནོག། ཡང་དེ་རིང་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་མུ་གྲུབ་པ་ལ་དྭགས་པ་མི་མང་ཡོངས་སི་དད་གུས་ཞུ་ཡིན་ཅིག་ཨིན་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་ནུབ་ར་ཡུལ་ལྗོངས་ཁོང་དང་མཉམ་པོ་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག། འཛིན་སྐྱོང་གུ་ལམ་མེ་དི། རྫོང་དཔོན་ཤྲི་ཀཱན་སུ་སེ། ཧུན་དར་ས་གནས་སི་སྤྱི་འཐུས་ཀུན་བཟང་བློ་གྲོས། བདེ་སྐྱིད་དི་BDC་ཁྲི་པ་བསྟན་འཛིན་རྒྱ་མཚོ་དང་ལས་ཁུངས་སོ་སོའི་དཔོན་པོ་ཀུན་སྐྱོད་དེ་ནོག། བདེ་སྐྱིད་དགོན་པའི་གཟིགས་སྐོར་རི་སྐབས་དགོན་པའི་འཆམ་རའི་ཀ་གསར་བཞེངས་སི་ལས་འགྲུལ་ཡིན་ཡོད་མཁན་པོ་མགྱོགས་པ་སྒྲུབ་བཅུག་ཅེས་ལ་སྐོར་གཡེང་ལས་ཁུངས་ལ་བཀའ་སྤེལ་ཏེ་ནོག། གཟིགས་སྐོར་རི་སྐབས་སྡེ་དཔོན་ལ་མི་མང་ཀུན་ནི་འདོད་དོན་མཛད་མཁན་ཀུན་ནི་འཕྲོ་གྲོག་པོ་ཀུན་ནི་ཀ་ཆུ་རགས་བཏང་ཅེས། ཇལ་ཇི་ཝན་མི་ཤན་ནི་འཆར་གཞི་བཞག་སྟེ་གནོད་སྐྱོན་སླེབས་ཏེ་ཡོད་མཁན་ནི་རྒྱ་ལམ་ཀུན་མགྱོགས་པ་ཞིག་གསོ་བཅོ་ཅེས། འཛིན་གྲྭ་10པའི་སློབ་གྲྭ་ཁང་ཀུན་ནི་ཚད་སྤར་ཅེས་དང་སྲང་ཀུན་ནི་ནང་ང་སི་ཊྲིཊ་ལའིཊ་བརྒྱུད་དེ་ལོ་གོ་དེ་ཞབས་ཏོག་སལ་ཅེས་ཙོགས་སི་འདོད་དོན་ཀུན་ཐེ་ཏེ་ནོག། ཨིན་ན་དུས་ལ་སྡེ་དཔོན་ནི་གྲོག་པོ་ཀུན་ནི་ཐ་ཏོ་ཐ་མ་ཀུན་ལ་ཆུ་རགས་བཏང་ཅེས་སི་འདོད་དོན་ལ་ལན་སལ་ཡིན་ཅིག། གྲོག་པོའི་ཀ་ཆུ་རགས་བཏང་ཅེས་སི་འི་དོན་རྩ་བོ་ནུབ་ར་སྒང་པའི་ནང་ཁག་ཅན་གྱུར་ཏེ་ཡོད་དེ་ནོག། ཡང་འི་ཐོག་ག་སྟན་ཇི་ཅན་ནི་འཆར་གཞི་ཞིག་མཛད་ཅེས་ལ་འདྲེན་ཆུ་དང་ཆུ་ལོག་འགོག་ཐབས་སི་ཨེག་ཛེ་ཀེ་ཊིབ་ཨིན་ཇི་ནི་ཡར་ལ་འི་ཐོག་ག་འཆར་གཞི་འདིང་ཅེས་ལ་བཀའ་སལ་ཏེ་ནོག། ཌྲིབ་ནང་ང་ཏང་སྤྲིང་ཀལ་ཙོགས་སི་ང་ཏང་ཨི་རི་གེ་ཤན་སིས་ཊེམ་ང་ཏང་མའི་ཀྲོ་ཨི་རི་གེ་ཤན་སིས་ཊེམ་ང་ཏང་ཅོ་ནོག། དེ་རིང་ཀ་ཚང་མ་ཅོ་ནང་ཡོད་དེ་ནོག། ང་ཞེ་ཤ་མེ་ཡིན་ཇོ་སོ་ནི་ནང་ཅོ་ཡོད་དེ་ནོག། དེ་ན་ཙོགས་ལ་དང་ང་ཏང་ཀ་ཀ་ནོག་དང་ང་ཏང་ཉོ་བུར་མ་བུར་མ་ང་ཏང་ཅོས་ཏེ་ཡོད་དེ་ནོག། ཨ་ཅི་ནང་ཀུ་ང་ཏང་ཅོས་ཏེ་ཡོད་དེ་ནོག། སྐྱོད་པ་སང་ཨི་ཡོད་དག་ས་ཌྲིབ་ཨི་རི་གེ་ཤན་ང་ཏང་མགྱོགས་པ་ཅོ་ཉན་ཅེས་ཟེར་ནོག། སོང་པ་སང་དེའི་སྐོར་ལ་ང་ཏང་ཨེག་རི་ཀལ་ཅར་ཌི་པཱརޓ་མེནཊ་ཡང་ང་ཏང་ཞུས་ཏེ་ཡོད། ཨི་རི་གེ་ཤན་པའང་ནང་ཞུས་ཏེ་ཡོད། ཀའུན་སི་ལར་སབ་ནང་མཉམ་པོ། ལ་དྭགས་གཞུང་མངའ་སྡེའི་ཡོན་ཏན་ནི་སྐོར་རི་པྲིན་སི་པལ་སེ་ཀེ་ཊ་རི་སན་ཇིབ་ཁིར་ཝ་རི་ཀར་གིལ་ལི་གཟིགས་སྐོར་མཛད་དུས་དེ་རིང་ཀར་གིལ་རང་སྐྱོང་ཚོགས་པའི་ཁག་ཁུར་པ་སྡེ་དཔོན་མུ་བ་རག་ཤཱ་ནག་ཝི་དབུ་བཞུགས་སི་ནང་ཚོགས་མཁན་ནི་ཚོགས་པའི་ནང་ཐུགས་ས་མཛད་དེ་ནོག། འི་དུས་ཁོང་ངི་པྲིན་སི་པལ་སེ་ཀེ་ཊ་རི་ཡ་ཀར་གིལ་རྫོང་ངི་ནང་བྱུང་ཡིན་ཡོད་མཁན་ནི་དོན་ཚན་དཔེར་ན་སློབ་གྲྭའི་ལྡན་ནི་བཟོ་དགེ་རྒན་ནི་སྐལ་ལས་ཨ་དྷར་རི་ནང་མིང་བཅུག་ཅེས་དགེ་རྒན་གུན་ནི་གོ་ས་སྤར་ཅེས་ཐེ་ཏེ་ཀར་གིལ་གྲོང་ཁྱེར་རི་སྐལ་ལས་དོན་རྩ་གུན་ནི་སྐོར་ལ་ཤད་མཛད་དེ་ནོག། ཨིན་ན་དུས་ལ་ཁོང་གུན་ནི་CBSE་བོར་ཌི་རྒྱུགས་ཕེབ་རུ་རི་དང་མར་ཆི་ཟླའི་ནང་ལོ་གཞུང་ཆ་མཁན་བོ་ལ་དྭགས་སི་གནམ་ལོའི་བཞག་སྟེ་སྐལ་ལས་ཐོང་ཡིན་ཡོད་མཁན་བོ་ནང་ངི་ནང་བོར་ཏེ་རྒྱུགས་སི་དུས་ཚད་དེ་ནང་འགྱུར་བ་ཁྱོངས་ཏེ་ནོ་ཝེམ་བར་དེ་མན་ནི་མར་ཆ་ཨེ་པི་རིལ་ལི་ཟླ་ནེ་ཕར་ལ་འགོ་འཛུགས་ཅོ་ཅེས་ལ་CBSE་དང་མཉམ་པོ་འི་ཐོག་ག་སེལ་ཐབས་ཕིང་ཅེས་ལ་ཞུ་བ་ཕུལ་ཏོག། बस इतना ही sir, okay, thank you sir. Point sir, मैं टाउन के बारे में कुछ बताना चाहता हूँ, स्कूल के बारे में सर। ཀར་གིལ་ལི་ཀོན་ཕ་རེན་སི་ཧོལ་ལི་ནང་ཁང་པ་དང་ཁྲོམ་ཡར་རྒྱས་ཡང་སློབ་གྲྭའི་ཡོན་ཏན་ནི་སྐོར་རི་པྲིན་སི་པལ་སེ་ཀེ་ཊ་རི་སན་ཇིབ་ཁིར་ཝ་རི་མུ་ནི་སི་པལ་ཀ་མི་ཊི་དང་ཡོན་ཏན་ལས་ཁུངས་སི་ཚོགས་པ་སོ་སོའི་བསྐྱར་ཞིབ་མཛད་དེ་ནོག། འི་དུས་ཁོང་ངི་ཨམ་རུད་ 2.0, PMAY-U, PM སྭ་ནི་དྷི་དང་གཞན་གཙོ་གཞུང་ངི་སྦྱིན་བདག་མཛད་མཁན་ནི་འཆར་གཞི་གུན་ནི་བསྐྱར་ཞིབ་མཛད་དེ་ནོག། ཡོན་ཏན་ལས་ཁག་གི་ནང་ང་ཚོགས་པའི་རིང་ལ་ཌའེ་ཊི་གཙོ་གནས་སི་ཀ་སློབ་གཞི་སྐོ་ཅེས། འཛིན་གྲྭ་8པའི་སློབ་གྲྭ་ཁང་གུན་ནི་ནང་ང་དགེ་ཆེ་སྐོ་ཅེས། སློབ་གྲྭ་ཁང་གུན་ནི་ནང་ང་བཱས་སི་ཞབས་ཏོག་ཐེ་ཏེ་ཨ་ཊལ་ཊིང་ཀ་རིང་ལེབ་གུན་ནི་སྐོར་ལ་གསུང་གྲོས་མཛད་དེ་ནོག། དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་མུ་གྲུབ་པའི་གྲོངས་ཞག་ཐེངས་གསུམ་པ་རྩིས་སྐབས་སྐུ་གཤེགས་སི་དྲན་གསོའི་སྐྱེད་ཚལ་ཧའུ་སིང་ཀོ་ལོ་ནི་ཀ་མཛད་སྒོ་ཞིག་གྲ་སྒྲིག་མཛད་དེ་སྐུ་གཤེགས་ལ་དད་གུས་ཞུ་བ་མཛད་དེ་ནོག། ཡང་སྐུ་གཤེགས་སི་སྐུ་ཚེའི་མཛད་རྣམ་གུན་དྲན་ན་མཛད་དེ་ཨིན་ནོག། མཛད་སྒོའི་སྐབས་MP་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དོག། ཚང་མ་ང་ཞ་ནང་མི་ཚང་མའི་ཕྱོགས་ནས་དེ་ནས་བརྩི་བ་མཛད་དེ་དེ་ནས་ག་སྐྱོད་ཅེས་པོ་དེ་ནས་ཡང་ང་ཁོག་ཅིག་སྙིང་ནས་ཐུགས་རྗེ་ཆེ་ཞུ་སྟེ། མི་ག་ཟུག་ཞིག་ཡོད་འགྲོ། གྲོང་པ་ག་ཟུག་ཞིག་གི་ནང་ནས་བིངས་ཏེ་ཡོད་འགྲོ། ཡུལ་ག་ཟུག་ཞིག་ནས་བིངས་ཏེ་ཡོང་ང་འགྲོ། ཨིན་ནའང་འུ་སྐྱོང་ངི་ཚུལ་ལ་ཕྱག་ལས་ཅོ་ཙ་ན་སེམས་པ་མ་ཆེན་མོ་གྱུར་དགོས་སམ། ངར་མོ་བཤད་ཀ་ནང་ཡོང་ང་ནོག། ཁ་ཏེ་བཤད་ཀ་ནང་ཡོང་ང་ནོག། སྐྱིད་པོ་བཏང་ཀ་ནང་ཡོང་ང་ནོག། སྡུག་པོ་བཏང་ཀ་ནང་ཡོང་ང་ནོག། ཨིན་ནའང་དེ་ཚང་མའི་ནང་ང་ལྗགས་བཅོས་ཏེ་ལ་དྭགས་པོ་གྱེན་ལ་ཁྱེར་ཅེས་པོ་འུ་སྐྱོང་ཞིག་གི་ལས་ཨིན་ནོག། དེ་བོ་ག་DM་ས་བའི་མཛད་སྐྱ། པོ་ལི་ཊི་ཀལ་ ང་ཏང་ལེ་ཝེ་ལི་ཁ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ནང་ཏེ་ནེ་ཚར་གསུམ་ཁོང་རོང་ཆུ་རྒྱུད་ནེ་དྲག་ག་མཛད་དེ་ང་ཏང་མི་མང་ལ་ཞབས་ཕྱི་ཞུས་ཏེ་ཨིན། ང་ཏང་ཏེ་སང་སྔན་ལ་སྐུ་གཤེགས་རྡོ་རྗེ་དངོས་གྲུབ་སྐུ་མདུན་ཏེ་ནེ་ཨིན་ན་ང་ཏང་ལས་ཁུངས་PWD་ནང་ཁོ་ཏེ་ནེ་ཕྱག་ལས་ཏེ་ནེ་གོ་ས་སྣ་ཚོགས་སི་ཀ་ཕྱག་ལས་མཛད་དེ་སྟིང་ནེ་ཏེ་ནེ་ཁོང་ཏེ་ཟ་ན་NC་ནང་ང་ཏང་ཞལ་བཞུགས་ཏེ་ཀ་ཏེ་སྟིང་པོ་ནེ། BJP་ལ་དྭགས་སི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་བི་གྲོངས་ཞག་གི་སྐབས་དད་གུས་ཞུ་བ་མཛད་དེ་ནོག། ཁྲི་པ་ཕུན་ཚོགས་བསྟན་འཛིན། ཁྲི་པ་གཞོན་པ་རྒྱལ་པོའི་དབང་རྒྱལ། སྤྱི་འཐུས་ཡེ་ཤེས་དཔལ་བཟང་དང་རྒན་དཀོན་མཆོག་ཚེ་འཕེལ་དང་མུ་ནི་སི་པལ་ཀ་མི་ཊི་BJP་ཁག་ཁུར་པ་PT་ཀུན་བཟང་དང་ལས་ཚན་པ་གུན་ནེ་BJP་ཡིག་ཚང་ངི་ཀ་དྲན་གསོའི་མཛད་སྒོ་ཞིག་གྲ་སྒྲིག་མཛད་དུས་སྐུ་གཤེགས་ལ་དད་གུས་ཞུས་ཏེ་ནོག། ལ་དྭགས་སི་ནང་སློ་ཊུ་རི་ཟམ་ཡར་རྒྱས་བཏང་ཅེས་སི་ཕིའ་འབྲེལ་ཡོད་གུན་ནི་བར་ལ་ཞལ་ལྟ་སལ་ཅེས་འགོ་ཟུག་སོང་སྟེ་ནོག། སྐོར་གཡེང་ལས་ཁག་གི་ནང་མཁས་པ་དང་ཁོར་ཡུག་གི་ནང་ཕྱག་ལས་མཛད་མཁན་གུན་ནི་ལ་དྭགས་སི་ནང་དག་ས་ཡོད་མཁན་ནི་ཁྲོམ་མི་སྐོར་གཡེང་པོ་སྒམ་ཡུལ་གུན་ཚུགས་པ་ལེབ་བཅུག་ཅེས་སི་ཕིའ་ཤང་སྐུལ་མཛད་དེ་ནོག། ཁོང་གུན་ནི་ཊུར་པེ་ཀེཇ་ཇི་ཚབས་ལ་ཊེ་ཀིང་སའི་ཀླིང་ཊུ་རི་ཟམ་ཧོམ་སི་ཊེ་དང་ཕཱམ་སི་ཊེ་གུན་མང་ང་མིང་ཅན་ཅོ་ཅེས་སི་ཐོག་ག་སྤ་སྤེ་སལ་ལེན་ཅིག་ཨིན་ནོག། དང་ཟུང་འབྲེལ་ལི་གསར་སྤེལ་ཚོགས་པ་ཞིག་གི་སྐབས་ཁོར་ཡུག་གི་ཐོག་ག་ཕྱག་ལས་མཛད་མཁན་བསོད་ནམས་དབང་ཕྱུག། གློག་བརྙན་འཁྲབ་པ་མཛད་མཁན་མི་ལན་སོ་མན་དང་སྐོར་གཡེང་ལས་ཁག་གི་ནང་ཕྱག་ལས་མཛད་མཁན་གུན་ནི་དབུས་གཞུང་མངའ་སྡེའི་གཞུང་ཚེ་གྲ་སྒྲིག་པ་སྐོར་གཡེང་སི་ཐབས་ཇུས་རྒྱས་པ་ཞིག་མཛད་ཅེས་ལ་ཞུ་བ་ཕུལ་ཏོག། मिल सकते हैं, वो सिर्फ लद्दाख में मिल सकते हैं। अगर टूरिज्म को हमें बढ़ावा देना है, और टूरिज्म वैसे ही बढ़ने वाला है, क्योंकि और लोग, ज़्यादा लोग एनेबल हो रहे हैं ट्रैवलिंग के लिए और ट्रैवलिंग को एक्सपीरियंस करना चाहते हैं, तो वो लद्दाख ज़रूर आएंगे। उम्मीद है कि लद्दाख में जितने भी संस्थाएं हैं, जैसे यहाँ पर मौजूद हैं, जिनका ट्रैवल से रिश्ता है, वो सिर्फ कमाने के लिए नहीं, लद्दाख की बर्बादी के लिए नहीं, बल्कि आबादी के लिए ध्यान रखते हुए उसको एक सस्टेनेबल, जो कि टिकाऊ रहे, चले और लद्दाख भी खुशहाल रहे, इसका ध्यान रखते हैं। सारी संस्थाएं, यूटी हमारी जो सेक्रेटेरिएट है, वो भी ऐसे पॉलिसीज बना रहे हैं और शायद और, जैसा आप कह रहे हैं, स्ट्रॉन्ग पॉलिसीज बनने चाहिए, जिससे कि लद्दाख का टूरिज्म 4 दिन की चांदनी जिसे कहते हैं, 4 महीने की चांदनी फिर अंधेरी रात ना हो, बल्कि पूरे साल हो और सारे लद्दाख भर में हो, all year round Ladakh wide tourism हो, जिससे कि सभी को फायदे हों, ना कि गांव। Oil and Natural Gas Corporation, ONGC, management ཤད་ད་ཛད་ཁན་ནང་བཞིན་རྒྱ་གར་རི་ཇི་ཡོ་ཐར་མལ་འཆར་གཞི་རྩ་ཅན་ཞིག་སྤུ་གུའི་ནང་ང་ཛད་དིན་ཡོད་ཁན་དང་འབྲེལ་ཏེ་ས་ཀྱད་གུན་ཌྲིལ་ལིང་ཅོ་དུས་ཅི་ས་སྒང་ཐོག་ནེ་ཅ་ཏག་དང་ཉམ་པོ་ལ་སིར་གུན་ཧྲུལ་ཏེ་ཨིན་ནོག། འི་སྐོར་ལ་དང་གསར་སྤེལ་ཚོགས་པ་ཞིག་གི་སྐབས་ONGC ཨེ་ནར་ཇི་སེན་ཊར་རི་ཌའི་རེག་ཊར་ཇེ་ནེ་རལ་དང་པྲོ་ཇེཀ་མེ་ནེ་ཇར་གུན་ནི་ཞིབ་གསལ་ཤད་ད་ཛད། རང་སྐྱོང་ཚོགས་པ་ཀར་གིལ་ལི་སྐོར་གཡེང་དང་ཟངས་དཀར་རི་དོན་ཚན་ནི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་ཀར་གིལ་རྫོང་ངི་ནང་ང་འཆར་གཞི་སྣ་ཚོགས་སི་ཊེཊ་སེག་ཊར་ཀེ་པེག་སི་ CSS, SDP, CCDA དང་གཞན་ཡང་འཆར་གཞི་གུན་བརྒྱུད་དེ་གསར་བཞེངས་ཡར་རྒྱས་སི་ལས་འགྲུལ་ལིན་ཡོད་ཁན་ནི་སྐོར་ལ་སྐྱར་ཞིབ་མཛད་དེ་ནོག། अभी देखो, जेई को पता है, साइड पे किया नहीं, उसने बिल मैंने आपको पहले ही बोला, देखिए, जो भी हो, जेई हो, जेई ने बिल बनाई, आपने साइट पे जाना, you have to give, when you write in a cheque in full, that means 90% you have to. हमने नहीं जाना था, वो आप टेस्ट देते हो 100%, वो कुछ बात नहीं। यही हिसाब देते हैं। नहीं, नहीं, नॉर्मली जेई जो है, बीडीओ के पास बैठ के बिल नहीं देना चाहिए ना, आप वो कभी वो तो आपके एजेंट जो भी था, वो སི་ལར་ནིང་ངི་ཁག་དགུ་པའི་སྦྱོང་བརྡར་རི་དེ་རིང་མཇུག་བསྡུ་ལེ་ཌའིཊ་ཏེ་གཙོ་གནས་སི་ཀ་མཛད་དེ་ནོག། འི་སྦྱོང་བརྡར་རི་ནང་ང་གཞུང་དང་སྒེར་རི་སློབ་གྲྭ་སོ་སོའི་བསྡོམས་དགེ་རྒན་60ཞིག་གི་ཁག་ལེན་ཏེ་ནོག། ས་མ་གྲ་འཆར་གཞི་བརྒྱུད་དེ་དག་ས་ཚུགས་པ་ལེ་རྫོང་ངི་དགེ་རྒན་500ལྷག་ཙམ་མི་ཁག་ལེན་ཏེ་ནོག། དེ་རིང་ངི་མཛད་སྒོའི་སྐབས་MP་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དོག། ཁོང་ངི་མ་འོངས་པའི་ཆོས་རྒྱུགས་བདེ་མོ་ཅོ་ཅེས་སི་ཕིའ་ཕྲུ་གུ་གུན་ལ་སྙིང་རྗེ་དང་སེམས་བཟང་པོའི་ཐོག་ནེ་སློབ་སྦྱོང་སལ་ཅེས་ལ་བསླབ་བྱ་སལ་ཏེ་ནོག། ཀ་ས་ཏ་ཡི་ཀ་པར་སེང་འཇིག་པོ་རིན། ལ་དྭགས་སི་བག་ཐོན་ཨེ་སོ་སི་ཨེ་ཤན་ལེ་ཇེ་ནེ་རལ་བོ་ཌི་ཚོགས་པ་ཨོ་གསི་ཊི་ཚེས་30ཞག་ག་ཚོགས་ཏེ་ད་ལོ་ཚེས་ཏ་ལུ་ལུ་སེབ་ཊེམ་བར་ཚེས་5གཟའ་ཟླ་བ་ནེ་ཕར་ལ་རུག་ཅེས་འགོ་འཛུགས་ཅོ་ཅེས་སི་ཐག་བཅད་ལེན་ཏེ་ཨིན་ནོག། ཚེས་ཏ་ལུ་ལུ་ལོ་མ་དང་ཚེར་མང་མེད་ཁན་ལག་མོ་ཅོས་ཏེ་ཁྱོང་དགོས་ཤེས་ཨིན་ནོག། ཚེས་ཏ་ལུ་ལུ་ཀི་ལོ་ཀིར་མོ་45བཏང་ཅེས་སི་ཐག་བཅད་ལེན་ཏེ་ཨིན་ཞུ་དུག། ཡོན་ཏན་ནི་ཕིའ་གཞུང་ངི་འཆར་གཞི་སྣ་ཚོགས་ཡོད་མཁན་ནི་སྐོར་ལ་དྲ་སི་ཐས་སྒམ་མི་འཛིན་གྲྭ་12པའི་སློབ་གྲྭ་ཁང་ངི་ནང་ཧ་གོ་སལ་ཅེས་སི་སྒྲིག་རིམ་ཞིག་འི་སློབ་གྲྭའི་སློབ་སྤྱི་མོ་ཧམ་མད་སེ་ལིམ་མི་དབུ་བཞུགས་སི་ནང་གྲ་སྒྲིག་མཛད་དེ་ནོག། སྒྲིག་རིམ་མི་ནང་མངའ་སྡེའི་དབུ་སྐྱོང་འཐུས་མི་དང་ཕ་མ་གུན་ཐུགས་ས་མཛད་དེ་ནོག། འི་ཏུས་སློབ་སྤྱི་སྒམ་ཡུལ་པ་གུན་ལ་གཞུང་ངི་སློབ་གྲྭ་ཁང་གུན་ནི་ནང་སློབ་ཕྲུག་གུན་ནི་གྲངས་ཀ་མང་ང་ཅོ་ཅེས་ལ་ཞུ་བ་ཕུལ་ཏོག། ITI ལེ་ནང་ང་དང་དེ་རིང་ང་ཨེཌ་མི་ཤན་ནི་ལས་སེ་འགྲུལ་ལིན་ཡོད་མཁན་པའི་ནང་ང་གོ་གནས་ཁ་ཅིག་ད་རུང་ངང་སྟོང་པ་ཡོད་དེ་ནོག། ཡང་ཨོན་ལའིན་བརྒྱུད་དེ་སྙན་ཞུ་སྐང་མཁན་གུན་first come first basis སི་ཀ་ལེན་ཅེས་ཨིན་ནོག། ཨིན་ན་ཙོགས་ལ་ཀའུན་སི་ལིང་དང་on the spot admission གུན་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་སེབ་ཊེམ་བར་ཚེས་6ཚུགས་པ་གྲ་སྒྲིག་མཛད་ཅེས་ཨིན་ནོག། ཡང་རེལ་ཐོས་པ་སོ་མ་ཀ་གུན་ནི་ཚེས་6གི་སང་སྔོན་ལ་སྙན་ཞུའི་ཕོམ་སྐང་མཁན་གུན་ལ་ཀའུན་སི་ལིང་ཚེས་7ནེ་10ཚུགས་པ་ཆ་ཅེས་ཨིན་ནོག། སེབ་ཊེམ་བར་ཚེས་1ནེ་ཨོག་ཊོ་བར་ཚེས་1ཚུགས་པ་ཟླ་གཅིག་གི་ཡོ་གའི་ཨིན་སི་ཊྲག་ཊར་རི་ཕིའ་སྦྱོང་བརྡར་རི་འགོ་འཛུགས་རྟེན་འབྲེལ་ལི་མཛད་སྒོ་དང་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཀ་མཛད་མཁན་པའི་ནང་ང་ADGP ལ་དྭགས་པུ་ལིས་ས་ཏིཤ་ཁན་ཌ་རི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་སྦྱོང་བརྡར་བོ་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་ཡུ་ནི་ཝར་སི་ཊི་ཨོཕ་ལ་དྭགས་དང་བི་ཝེ་ཀ་ནན་ད་ཡོ་ག་ཨ་ནུ་སན་དཱན་སམ་སི་ཐཱ་ན་གུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཀར་གིལ་པུ་ལིས་སི་ཀར་གིལ་ལི་ནང་ར་བཟི་ཅེས་སི་ཟས་ཚོང་འབྲེལ་ཅོ་ཨིན་ཡོད་མཁན་དང་འབྲེལ་ཏེ་འི་ཁྲིམས་འགལ་ལི་ནང་ང་འགལ་མཁན་གཞོན་ནུ་གསུམ་བཟུམས་ཏེ་ནོག། ཡང་ཁོང་གུན་ནི་ཀ་ནེ་ཅ་རས་ཀི་ལོ་ཕེད་བཟུམས་ཏེ་ནོག། को जो है पुलिस को एक रिलायबल सोर्सेज से इंफॉर्मेशन मिली थी कि यहाँ कारगिल टाउन और इसके गिर्दो नवाह में जो है वो कुछ ड्रग्स की सेलिंग हो रही है। उसी में, उसी स्पेसिफिक इंफॉर्मेशन पे एक पुलिस की टीम कंस्टिट्यूट की गई, जो SHO Kargil इंस्पेक्टर मंजूर की सुपरविजन में और जो हमारे यहाँ नारकोटिक्स ड्रग्स के इंचार्ज हैं हमारे सब इंस्पेक्टर, इनके हमरा जो है वो SHO के गए और ये तकरीबन तीन लोगों को गिरफ्तार किया गया है इस केस में, जिससे ये मालूम हुआ कि इन लोगों ने तकरीबन 1 kg जो है वो चरस कश्मीर से यहाँ लाई थी, जो वहाँ से तकरीबन 1 लाख रुपए की इन्होंने लाई और यहाँ पे ये उसमें तो टोटल जो है वो 30 छल्लीस जो है वो སྐྱབས་རྗེ་ཆོས་བསམ་རིན་པོ་ཆེ་མཆོག་ཨི་ནལ་ཟླའི་ཚེས་3འི་ཞག་ག་ནུབ་ར་ཡུལ་ལྗོངས་ལ་བཞེངས་ཤེས་ཨིན་ནོག། སེབ་ཊེམ་བར་ཚེས་4འི་ཞག་ག་ཡར་མ་དགོན་པའི་ཀ་སྒྲོལ་མ་ས་ག་མཛད་ཅེས་དང་ཚེས་5འི་ཞག་ག་ཨ་ར་ནུ་གོང་མའི་ནང་ང་གུ་རུ་ཁམས་གསུམ་མི་ཟིལ་གནོན་བཞེངས་གྲུབ་མཛད་དེ་ཡོད་མཁན་བོ་རབ་གནས་ཕུལ་ལ་མཛད་ཅེས་ཨིན་ནོག། ལ་དྭགས་སི་ནང་ང་གོ་མ་ཞིག་རང་འཛམ་གླིང་སྤྱིའི་ལྡན་ནི་སའིཀ་ལིང་ཨེགས་པི་ཌི་ཤན་ཞིག་UCI MTB Eliminator Cycling World Cup ཞུ་ཨིན་ཞིག་འི་སའིཀ་ལིང་ཨེགས་པི་ཌི་ཤན་བོ་ལ་དྭགས་པུ་ལིས་དབུས་གཞུང་མངའ་སྡེའི་གཞུང་ཚེ་གྲ་སྒྲིག་པ་དང་སྐོར་གཡེང་ལས་ཁུངས་གུན་ནི་ཟུང་འབྲེལ་ལ་གྲ་སྒྲིག་མཛད་ཅེས་ཨིན་ནོག། ཐོ་རེ་བལ་ཁང་ཅོག་ནེ་J&K བེངཀ་ཏེ་ནེ་DB2 ཡང་སང་ཀ་རི་རྒྱ་ལམ་བརྒྱུད་དེ་ཤཱན་ཏི་སྟུ་པ་ནེ་སིན་དྷུ་སན་སྐྲི་ཏི་ཀེན་དྲ་བརྒྱུད་དེ་ལམ་སྒྲོན་སློབ་གྲྭ་ནེ་ཆུ་བི་ཧོ་ཊེལ་ཚུགས་པ་འི་ཨེགས་པི་ཌི་ཤན་ནི་ནང་ང་འཛམ་གླིང་ངི་ཡུལ་ཁག་སོ་སོ་ནེ་སའིཀ་ལིསཊ་70དང་ལ་དྭགས་པ་སའིཀ་ལིསཊ་50ཞིག་གི་ཁག་ལེན་ཅེས་ཨིན་ནོག། MTB Eliminator World Cup, ये जो है, ये international cycling association और cycling federation of India, ये दोनों के सहयोग से यहाँ पे लद्दाख में हम आयोजित कर रहे हैं। ये event international cycling association द्वारा हर साल डिफरेंट डिफरेंट देशों में आयोजित किया जाता है। ये राइडर जो है, वो अलग अलग देशों में जाके वहाँ पे साइकिलिंग करते हैं और उसके बाद उनका चैंपियनशिप जो है, international cycling association decide करता है। ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།